ܩܘܕܫܐ ܕܝ ܥܕܬܐ ܣܘܪܝܝܬܐ ܕܡܪܝ ܐܦܪܝܡ ܒܡܕܝܢܬܐ ܕܐܣܛܢܒܘܠ. ܦܪ̈ܓܢܐ ܡܝܩܪ̈ܐ، ܒܝܘܡܐ ܕܚܘܫܒܐ 15 ܒܝܪܚܢܐ ܕܬܫܪܝܢ ܩܕܡܝܐ، ܐܘ ܟܝܬ ܐܘ ܝܪܚܐ 11 ܕܝ ܫܢܬܬܐ ܕ2023، ܒܫܘܚܬܐ ܕܫܥ ܕܬܘܪܟܝܐ، ܕܟܘܝܐ 8 ܕܐܘܪܝ ܦܝ ܡܨܥܝܬܐ، ܓܕ ܗܘܐ ܐܘ ܩܘܕܫܐ ܕܝ ܥܕܬܐ ܕܡܪܝ ܐܦܪܝܡ ܣܘܪܝܝܐ ܒܡܕܝܢܬܐ ܕܐܣܛܢܒܘܠ. ܩܕܝܫܘܬܐ ܕܘ ܦܛܪܝܪܟܐ ܕܝ ܥܕܬܐ ܣܘܪܝܝܬܐ ܡܪܢ ܡܪܝ ܐܝܓܢܛܝܘܣ ܐܦܪܝܡ ܬܪܝܢܐ، ܘ15 ܚܣܝܐ ܐܥܡ̈ܐ، ܓܕ ܚܘܕܪܝ ܪܘܫܡܐܝܬ ܒܘ ܩܘܪܒܐ ܐܠܗܝܐ ܕܘ ܩܘܕܫܐ ܕܝ ܥܕܬܐ، ܘܐܘ ܩܘܪܒܐ ܓܕ ܡܫܪܐ ܒܫܘܚܬܐ 8 ܕܨܦܪܐ. ܘܦܪܣ ܚܙܘܝܕܢ ܣܘܪܝܣܬ ܚܝܐܝܬ ܓܕ ܦܪܣ ܐܘ ܩܘܪܒܐ ܕܘ ܩܘܕܫܐ ܕܝ ܥܕܬܐ ܒܫܘܚܬܐ 8 ܕܐܘܪܝ ܦܝ ܡܨܥܝܬܐ. ܦܘܫܘ ܥܡܢ ܘܡܦܪܓܘ ܥܠ ܐܘ ܩܘܕܫܐ ܕܝ ܥܕܬܐ ܕܡܪܝ ܐܦܪܝܡ ܣܘܪܝܝܐ.